বসন্ত বাবা, আমি বসন্ত বসন্ত ওদের নহুলার করে দিও বাবা। বাবা মতে ধরে পৌঁছবার চেষ্টা করেন তো। এ বাবা ମୁଁ ଯାହା କରୁଛି ମୁଁ କଣ ନିଜ ଇଚ୍ଛାରେ କରୁଛି? ମୋର ଗୋଳା ଖାଦ୍ୟ ସାଥି ମୁଁ ଖାଲି ଦିନ ରାତି ଅଭିନୟ କରୁଛି ବାବା। ଏ ସାଧୁର ନାଁକୁ ଆଜି ପାଲଟି ଯାଇଛି ଗୋଟାଏ ନିର୍ଜୀବ ରୋବଟ। ସୁଇଚ୍ ରୋବଟ କଥା କହୁଛି, କୋଳାହଳ ହଉଛି, ଆଉ ରିମୋଟ ସୁଇଚ୍ ଟା ଅଫ୍ କରିଦେଲେ ରୋବଟ ଫ୍ରି।